ܚܒܝܒ̈ܝ ܦܪ̈ܓܢܐ، ܐܚܢܢ ܬܡܡܚ ܚܘܪܙܢ ܕܝܘܡܢܐ، ܝܘܡܐ ܕܫܒܬܐ 22 ܒܟܝܪܝ ܩܕܡܝܐ، ܫܢܬܐ 2016، ܥܠ ܐܪܥܐ ܕܐܬܘܪ. ܘܗܕܝܐ ܝܘܚ ܓܘ ܕܐܗܐ ܕܘܟܬܐ ܬܐܪܝܟܝܬܐ، ܚܕܐ ܕܘܟܬܐ ܕܚܕ ܡܢ ܬܪܡܝܬܐ ܕܡܠܟܐ ܣܢܚܪܝܒ ܩܐ ܡܫܬܝܬܐ ܕܡܝ̈ܐ ܕܐܪܥܬܐ ܘܙܪܥܘܬܐ. ܗܕܝܐ ܒܬ ܛܠܒܢ ܡܢ ܡܠܦܢܐ ܥܒܕܝܫܘܥ ܡܠܟܘ ܕܝܗܒܠ ܠܢ ܚܕܐ ܡܢܗܪܬܐ ܒܘܬ ܕܐܗܐ ܕܘܟܬܐ ܘܒܘܬ ܕܐܢܝ ܬܪܡܝܬܐ ܕܡܠܟܐ ܚܩܝܪܐ ܣܢܚܪܝܒ. ܦܘܫܘܢ ܥܡܢ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܗܪ ܐܝܟ ܕܡܦܘܩܕ ܠܘܟ، ܗܕܝܐ ܝܘܚ ܟܠܝܐ ܒܕܐܗܐ ܕܘܟܬܐ ܪܒܐ ܡܠܝܐ ܐܝܩܪܐ، ܓܘ ܥܬܝܩ̈ܐ ܘܐܬܪ̈ܐ ܕܐܬܘܪ ܘܐܬܘܪܝܘܬܐ، ܘܝܘܚ ܒܐܘܚܕܢܐ، ܝܥܢܝ ܒܩܘܪܒܐ ܕܥܝܢ ܣܘܦܢܐ، ܠܡܕܢܚܐ ܓܪܒܝܐ ܢܝܢܘܐ، ܝܘܚ ܪܫ ܕܐܗܐ ܬܪܡܝܬܐ ܕܝܠܗ ܒܢܝܐ ܠܗ ܡܠܟܐ ܣܢܚܪܝܒ، ܘܐܝ ܝܠܗ ܡܬܘܝܐ ܡܝ̈ܐ ܡܢ ܛܘܠܢ̈ܐ ܥܠܝ̈ܐ ܕܐܬܘܪ، ܘܡܡܛܝܐ ܠܢܝܢܘܐ، ܠܢܝܠܐ ܕܚܘܣܪܐ، ܩܐ ܡܫܬܘܝܐ ܕܫܬܐ ܕܢܝܢܘܐ، ܘܩܐ ܚܦܪܬܐ ܡܘܬܐ ܕܡܝ̈ܐ ܕܚܕ ܚܢܕܩܐ ܚܕܪܘܢܐ ܕܢܝܢܘܐ، ܩܐ ܡܚܡܝܬܐ ܕܡܕܝܢܬܐ. ܐܝܟ ܕܝܕܥܝܬܘܢ، ܚܕܐ ܡܢ ܐܘܪ̈ܚܬܐ ܕܡܚܡܝܬܐ ܕܡܕܝܢܬܐ ܐܬܘܪܝܐ ܘܒܒܠܝܐ ܘܐܟܕܝܐ ܥܬܝܩܐ، ܝܗܘܐ ܚܦܪܬܐ ܕܚܢܕܩܐ ܚܕܪܘܢܐ ܕܡܕܝܢܬܐ. ܐܝ ܕܘܟܬܐ، ܐܗܐ ܒܢܝܢܐ، ܐܗܐ ܫܘܟܠܠܐ، ܦܝܫܠܗ ܡܛܘܪܣܐ ܩܕ ܫܘܪܝ ܡܝ̈ܐ ܡܢ ܕܐܝܐ ܓܘܬܐ ܕܪܘܘܠܐ ܠܕܐܝܐ ܓܘܬܐ ܐܚܪܬܐ، ܒܥܝ ܕܠܝܬ ܗܘܐ ܠܗ ܬܩܢܝܩܐ، ܡܟܝܢܐ، ܕܡܨܝ ܗܘܐ ܡܫܘܪܝ ܗܘܐ ܠܗ ܡܝ̈ܐ، ܝܢ ܡܪܡܝ ܗܘܐ ܠܗ ܡܝ̈ܐ، ܥܒܕܝ ܠܗ uplift ܡܢ ܕܐܗܐ ܕܘܟܬܐ ܟܘܦܬܐ ܩܕ ܐܣܩܝ ܠܕܐܗܐ ܕܘܟܬܐ ܪܡܬܐ ܘܐܙܠܝ ܓܪܝܐ. ܡܗܕܟ، ܡܢ ܓܒ ܐܚܢܢ ܐܕܝܐ ܐܝܬܠܢ ܓܫܪ̈ܐ ܩܕ ܫܘܪܝ ܐܬܡܒܝܠܐ، ܐܝܬܠܢ ܓܫܪ̈ܐ ܩܕ ܫܘܪܝ ܐܬܡܒܝܠܐ، ܒܒܘ̈ܬܢ ܐܬܘܪ̈ܝܐ ܥܒܝܕ ܠܗ ܓܫܪܐ ܩܕ ܡܫܘܪܝ ܡܝ̈ܐ. ܒܚܙܝܐ ܝܬܘܢ، ܐܝܐ ܐܪܥܐ، ܐܘ ܫܘܝܐ، ܝܠܗ ܚܕܐ ܠܐܟܐ ܛܒܩܐ، ܚܕܐ ܛܒܩܬܐ ܡܢ ܕܗܘ ܒܢܝܢܐ، ܝܥܢܝ ܒܕ ܐܡܪܚ ܠܗ basement، ܐܝܟ ܓܕܐ، ܐܝܢܐ ܐܘ ܓܕܐ ܟܐ ܫܘܪܝ ܗܘܐ ܒܕܝܗ ܡܝ̈ܐ. ܒܥܝ ܕܡܢ ܬܪܘܝ ܓܘܝܬ̈ܐ ܐܝܬ ܗܘܐ ܠܗ ܓܘܕܐ ܣܢܕܢܐ، ܒܐܢܓܠܝܙܝ ܐܡܪܝ ܠܗ retaining wall، ܓܘܕܐ ܣܢܕܢܐ ܩܕ ܡܚܡܝ ܗܘܐ ܠܗ ܡܝ̈ܐ ܓܘ ܫܩܝܬܐ. ܝܥܢܝ ܐܝܟ ܫܩܝܬܐ ܝܢ ܚܕ ܢܝܠܐ ܙܥܘܪܐ ܕܪܝܐ ܡܚܘܣܪܐ ܓܘ ܒܝܠ ܬܪܝ ܓܘܕܢ̈ܐ، ܘܒܐܙܠܐ ܡܢ ܓܒܐ ܕܐܬܡܒܝܠܐ. ܐܝܟ ܕܐܝܬ ܠܘܟ ܓܫܪܐ، ܒܪܚܫܐ ܦܠܓܐ ܐܬܡܒܝܠ ܘܡܝ ܓܘܬܐ ܘܡܝ ܓܘܬܐ ܐܝܬ ܠܘܟ ܣܝܓܐ، سياج. ܗܪ ܗܕܟ ܡܫܘܪܢ ܡܝ̈ܐ، ܪܫܐ ܪܫܐ ܕܐܝܐ ܩܢܛܪܬܐ، ܕܐܝܐ عبارة، ܘܠܕܐܝ ܓܘܬܐ ܐܚܪܬܐ ܕܒܚܙܝܐ ܝܬܘܢ ܐܢܐ ܬܪܝ ܦܪ̈ܨܘܦܐ ܟܠܝܐ، ܡܢ ܬܡܐ ܚܦܪܐ ܝܠܗ ܚܦܝܪܐ ܠܗ، ܘܢܒܘܠܐ ܡܢܗ ܕܐܢܐ ܟܢܕܐ، ܘܡܡܛܘܝܐ ܠܗ ܠܕܐܝܐ ܡܬܐ. ܐܝܐ ܡܬܐ ܫܡܐ ܕܝܗ ܥܬܝܩܐ ܐܬܘܪܝܐ ܘܗܠ ܐܕܝܘܡ ܝܠܗ ܦܝܢܪܐ. ܦܝܢܪܐ ܝܥܢܝ ܦܡܐ، ܝܥܢܝ ܡܫܪܬܐ ܕܢܝܠܘ̈ܬܐ. ܐܘ ܢܝܠܐ ܡܬܐ ܗܘܐ ܠܗ 6، 7 ܟܝܠܘܡܬܪ̈ܐ ܪܡܐ ܡܢ ܕܐܟܐ ܡܢ ܛܘܠܐ، ܘܫܘܪ ܗܘܐ ܪܫܐ ܪܫܐ ܕܗܘ ܪܘܘܠܐ ܘܡܛܐ ܗܘܐ ܬܡܐ ܕܐܝܐ ܡܬܐ ܕܡܘܕܟܪܢ، ܡܢ ܬܡܐ ܦܠܐ ܗܘܐ ܐܫܬܐ ܫܒܥܐ ܫܩܝܬ̈ܐ، ܡܗܕܟ ܚܓܒܢܝ ܗܘܐ ܠܗ ܢܝܠܐ ܙܥܘܪܐ، ܩܪܝܐ ܠܗ ܦܝܢܪܐ، ܩܐ ܡܫܬܬܐ ܕܐܝܐ ܕܫܬܐ ܡܢ ܐܠܩܘܫ ܘܗܠ ܛܘܪܐ ܕܡܩܠܘܒ، ܘܒܨܠܝܐ ܗܠ ܒܓܕܝܕܐ ܠܡܕܢܚܐ ܕܢܝܢܘܐ، ܘܒܫܟܘܦܐ ܡܢ ܡܕܢܚܐ. ܐܘܐ ܒܢܝܢܐ، ܐܝ ܫܩܝܬܐ، ܐܢܐ ܡܫܘܪܐ، ܡܘܕܝ ܒܥܝܚ ܩܪܚ ܠܗ، ܡܢܝܢܐ ܕܟܐܦ̈ܐ ܕܐܝܬ ܓܘܗ ܡܛܝܐ ܝܠܗ ܠ4 ܡܠܝܘܢ̈ܐ ܟܐܦ̈ܐ. ܟܠ ܟܐܦܐ ܓܘܢܐܝܬ، plus minus، ܝܠܗ ܝܘܩܪܐ ܕܝܗ 250 ܟܝܠܘܝܐ ܙܘܕܐ ܒܨܘܪܐ. ܡܢ ܕܐܢܝ ܟܐܦ̈ܐ ܐܝܬܠܢ ܚܕܟܡܐ ܡܢܗ ܗܘܠܗ ܫܩܝܠܐ ܡܘܬܒܐ ܬܡܐ، ܐܢܐ ܟܐܦ̈ܐ ܒܚܙܝܐ ܝܬܘܢ ܠܗ. ܐܢܐ ܟܠܗ ܟܐܦ̈ܐ ܡܛܘܪܣܐ ܝܠܗ، ܒܥܪܒܝ ܐܡܪܝ ܠܗ مهندم، ܝܥܢܝ ܟܐܦ̈ܐ ܦܪܝܡܐ ܝܠܗ، ܥܒܝܕܐ ܝܠܗ، ܐܝܬܠܗ ܒܘܥܕܐ، ܐܝܬܠܗ ܝܪܚܘܬܐ ܘܦܬܘܢܐ ܘܪܡܘܬܐ. ܪܒܐ ܡܢ ܕܐܢܐ ܟܐܦ̈ܐ، ܐܕܝܐ ܐܢ ܚܙܐ ܠܢ، ܓܪܫܚ ܠܗ ܐܠܘܟܘܢ ܥܡ ܡܝܩܪܐ ܣܡܝܪ، ܪܒܐ ܡܢܗ ܐܝܬ ܟܬܘܬܐ ܐܠܗ، ܡܚܘܝܐ ܝܠܗ ܐܝ ܟܬܘܬܐ ܩܕ ܐܝܢܝ ܡܠܟܐ ܘܐܝܡܢ ܘܩܡܘܕܝ ܦܝܫܠܗ ܡܛܘܪܣܐ ܐܘܐ ܫܘܬܐܣܐ، ܐܘܐ ܫܘܟܠܠܐ، ܐܝܐ ܬܪܡܝܬܐ، ܐܘܐ مشروع. ܡܢ ܗܕܟ ܐܚܢܝ ܙܝܠܢ ܐܘܐ ܝܠܗ ܩܐ ܡܫܘܪܬܐ ܕܡܝ̈ܐ ܒܪܫܐ ܪܫܐ ܕܐܘܐ ܪܘܘܠܐ. ܐܢ ܓܪܒܚ ܠܐܟܐ ܚܙܚ ܚܕܟܡܐ ܟܐܦ̈ܐ ܕܝܠܗ ܟܬܝܒܬܐ ܐܠܗ ܟܬܘܬܐ ܨܨܝܬܐ ܒܠܫܢܐ ܐܬܘܪܝܐ. ܚܕܐ ܓܗܐ ܐܚܪܬܐ ܚܒܝܒ̈ܐ ܚܙܝܢ̈ܐ، ܐܝܟ ܕܐܡܝܪܢ ܩܡ ܚܕܟܡܐ دقيقة، ܒܬ ܡܚܙܚ ܠܘܟܘܢ ܚܕܟܡܐ ܟܐܦ̈ܐ، ܐܝܬ ܠܗ ܟܬܝܒܬܐ ܕܡܘܕܥܢܘܬܐ ܕܐܘܐ ܫܘܠܐ ܓܘܪܐ ܕܥܒܝܕ ܠܗ ܡܠܟܐ ܕܐܬܘܪ ܣܢܚܪܝܒ. ܒܚܙܝܐ ܝܬܘܢ ܠܐܟܐ ܝܠܗ ܟܬܝܒܬܐ ܒܠܫܢܐ ܐܬܘܪܝܐ، ܟܬܝܒܐ ܒܐܬܘܬ̈ܐ ܕܨܨܐ، ܩܪܚ ܠܗ ܒܥܪܒܝ خط البسماري، ܒܐܢܓܠܝܙܝ ܐܡܪܝ ܠܗ cuneiform. ܐܡܝܐ ܐܝܟ ܕܐܢܐ ܟܐܦ̈ܐ ܐܝܬ ܗܘܐ ܩܡ ܫܢ̈ܐ ܟܠܗ ܟܬܝܒ̈ܐ ܒܘܬ ܓܒܪ̈ܘܬܐ، ܝܥܢܝ ܫܘܠܢ̈ܐ ܓܘܪ̈ܐ ܕܡܠܟܐ ܕܐܬܘܪ ܣܢܚܪܝܒ. ܐܝܢܐ ܐܕܝܐ ܒܨܘܪܐ ܝܠܗ ܦܝܫܐ ܡܢܗ، ܡܣܒܒ ܡܢ ܠܐ ܡܣܝܡܬܐ ܕܒܠܐ، ܘܡܢܕܪܫ ܡܣܒܒ ܐܝܕܐ ܢܘܟܪܝܬܐ ܕܐܬܝܐ ܘܛܥܝܐ ܒܬܪ ܕܐܢܐ ܟܬܝܒ̈ܬܐ، ܘܢܒܠܝ ܠܗ ܩܐ ܝܘܬܪܢܐ ܕܓܢܗ ܠܒܝܬ ܥܬܝܩ̈ܐ ܘܡܙܒܢܝ ܠܗ ܡܢ ܚܕ ܠܗܘ ܐܚܪܢܐ. ܒܚܙܝܐ ܝܬܘܢ ܐܢܐ ܟܐܦ̈ܐ ܕܐܟܝ ܝܠܗ ܦܪܝܡܐ، ܟܡܐ ܫܦܝܪܐ ܝܠܗ، ܟܡܐ ܡܘܫܚ̈ܐ، قياسات ܕܝܗ، ܟܡܐ ܡܘܕܘܩܐ ܒܡܨܝܬܐ ܕܗܘ ܙܒܢܐ ܕܦܠܚܬܐ ܥܡ ܟܐܦܐ. ܒܚܙܝܐ ܝܬܘܢ ܐܢܐ ܙܘܝܬ̈ܐ، ܦܬܘܢܐ، ܪܡܘܬܐ، ܪܚܘܢܐ، ܐܘ ܟܐܦܐ ܗܘܝܐ ܝܠܗ ܝܘܩܪܐ ܕܝܗ 250 ܗܠ 300 ܟܝܠܘܝ̈ܐ. 4 ܡܠܝܘܢ̈ܐ ܟܐܦ̈ܐ ܦܝܫܐ ܝܠܗ ܡܘܦܠܚܐ ܩܐ ܒܢܝܬܐ ܕܐܗܐ ܫܘܠܐ، ܐܗܐ ܓܫܪܐ، ܩܐ ܡܫܘܪܬܐ ܕܡܝ̈ܐ. ܘܒܚܙܝܐ ܝܬܘܢ ܚܕ ܡܢܕܝ ܓܘܪܐ ܘܟܐܦ̈ܐ ܒܢܝܐ ܪܫ ܚܕܕܐ، ܠܐ ܚܕ ܪܝܙܐ ܘܠܐ ܬܪܝ ܘܠܐ ܬܠܬܐ. ܘܐܝܟ ܕܐܡܝܪܝ ܠܘܟܘܢ، ܐܢܐ ܡܢܕܝܢ̈ܐ ܫܢܬܐ ܕܠܐ ܫܢܬܐ، ܟܬܝܒܬܐ ܘܐܢܐ ܟܐܦ̈ܐ ܒܒܨܪܐ ܝܠܗ ܡܢ ܠܐ ܡܣܝܡܬܐ ܕܒܠܐ، ܘܒܥܝܬ ܐܝܬ ܓܘ ܥܠܡܐ ܗܪ ܚܕܟܡܐ ܒܥܝ ܩܢܐ ܛܒ̈ܐ ܘܟܬܝܒܬܐ ܕܐܬܘܪ̈ܝܐ، ܘܐܝܬ ܚܕܟܡܐ ܒܥܝ ܡܬܠܩܝ ܛܒ̈ܐ ܘܟܬܝܒܬܐ ܕܐܬܘܪ̈ܝܐ. ܡܝܩܪܐ ܣܡܝܪ، ܐܢ ܚܙܝܬ ܠܐܟܐ، ܗܘܠ ܐܦ ܐܟܐ ܟܬܝܒܬܐ، ܒܚܙܝܐ ܝܬ؟ ܐܝܐ ܚܦܪܐ ܝܠܗ، ܚܦܝܪܬܐ ܡܦܘܠܛܐ ܐܕܝܐ، ܐܘ ܐܦܠܐ ܡܘܪܚܩܐ ܝܠܗ، ܐܘ ܐܦܠܐ ܡܘܪܚܩܐ ܝܠܗ، ܡܦܘܠܛܐ ܝܠܗ ܐܢܐ، ܒܥܝܬ ܝܠܗ ܐܢܐ ܐܣܣ̈ܐ ܕܕܝܐ ܡܫܘܪܐ ܕܡܝ̈ܐ. ܒܚܙܝܐ ܝܬ ܐܝܢܐ ܗܘܠܗ ܟܬܝܒܬܐ ܠܐܟܐ، ܘܐܘܐ ܟܐܦܐ ܗܘܠܗ ܬܒܝܪܐ ܦܠܓܐ، ܐܝܢܐ ܦܠܓܐ ܕܝܠܗ ܦܝܫܐ ܡܢܕܪܫ ܗܘܠܗ ܟܬܝܒܬܐ ܐܠܗ. ܐܘܐ ܟܐܦܐ ܕܝܠܗ ܚܘܬ ܐܩܠܝ ܡܦܚܠܬܐ، ܐܘܐ ܢܦܠܐ ܝܠܗ ܢܦܝܠܐ ܡܢ ܕܐܟܐ ܨܠܝܐ، ܐܘ ܕܝܠܗ ܚܘܬܗ ܕܝܗ ܐܦ ܐܘܢ ܐܝܬ ܟܬܝܒܬܐ ܐܠܗ. ܘܗܪ ܗܕܟܐ، ܝܥܢܝ ܐܢܐ 4 ܡܠܝܘܢ̈ܐ ܟܐܦ̈ܐ، ܐܢ ܐܡܪܚ ܩܘܪܒܐ ܠ 500، 600 ܟܐܦ̈ܐ، ܟܠܗ ܐܝܬ ܗܘܐ ܨܚܚ̈ܐ، ܝܥܢܝ articles، ܟܬܝܒܬܐ ܐܠܗ. ܒܣ ܚܙܘ ܒܒܘܬܘܟܘܢ ܟܡܐ ܡܚܒܝ ܗܘܘ ܠܗ ܟܬܝܒܬܐ ܘܟܡܐ ܡܨܝܢ̈ܐ ܗܘܘ ܕܟܬܒܝ ܗܘܘ ܠܗ ܛܒܐ ܠܟܐܦܐ، ܒܥܝܬ ܡܚܒܢ̈ܐ ܕܚܝܘܬܐ ܗܘܘ. ܐܢܫܐ ܕܟܬܒ ܠܟܐܦܐ، ܝܥܢܝ ܗܘܠܗ ܡܪܐ ܩܐ ܒܪܢܫܘܬܐ، ܐܢܐ ܒܥܝܢ passion، ܠܐ ܒܥܝܢ ܛܒܝ ܘܒܗܣܝ تاريخي ܥܒܪ. ܒܨܘܪܐ ܓܘ ܕܘܢܝܐ ܐܝܬ ܐܢܫ̈ܐ ܐܡܘܬ̈ܐ ܦܠܝܚܐ ܡܢ ܟܐܦܐ، ܘܠܝܫ ܠܗ ܟܐܦܐ، ܘܡܛܘܪܣ ܠܗ ܟܐܦܐ، ܩܕ ܡܨܐ ܗܘܐ ܚܕ ܟܬܒܐ. ܠܐ ܝܘܚ ܓܠܛܐ ܐܢ ܐܡܪܚ ܐܬܘܪ̈ܝܐ ܐܝܬ ܗܘܐ ܠܗ ܟܬܒܐ ܕܟܐܦ̈ܐ. ܠܐ ܝܘܚ ܓܠܛܐ. ܐܢܐ ܝܠܗ ܟܬܒܐ ܕܟܐܦ̈ܐ، ܕܝܠܗ عمر ܕܝܗ ܙܒܢܗ، ܗܪ ܐܢܐ ܝܠܗ ܙܒܢܗ 2850 ܫܢ̈ܐ. ܒܥܝܬ 2850 ܫܢ̈ܐ ܡܢ ܩܕܡ ܐܕܝܘܡ، ܣܢܚܪܝܒ ܝܗܘܐ ܡܠܟܐ ܕܐܬܘܪ، ܘܡܫܠܘܛܐ ܝܗܘܐ ܓܘ ܐܪܫܟܝܬܐ ܓܢܒܪܬܐ ܢܝܢܘܐ. ܡܢܕܪܫ ܠܐܟܐ ܒܚܙܝܐ ܝܬܘܢ ܟܬܝܒܬܐ ܪܒܐ ܫܦܝܪܬܐ، ܟܬܝܒܬܐ ܨܨܝܬܐ، ܘܓܘܫܡܐ ܕܝܗ ܓܘܪܐ، ܡܩܪܝܢܐ ܡܢ ܪܚܩܐ. ܦܫܡܬܐ ܓܘܪܬܐ ܝܠܗ، ܠܐ ܝܕܥܚ ܩܪܚ ܠܗ، ܠܐ ܡܨܚ ܩܪܚ ܠܗ ܐܢܐ ܡܢܕܝܢ̈ܐ، ܐܝܢܐ ܐܝܬ ܕܝܠܢܝ̈ܐ، ܝܨܘܦ̈ܐ، ܡܠܦܢ̈ܐ ܩܪܝ ܠܗ ܐܢܐ ܡܢܕܝܢ̈ܐ ܘܫܩܝܠ ܠܗ ܘܓܘ ܒܝܬ ܥܬܝܩ̈ܐ ܐܝܬ. ܐܝܢܐ ܥܡ ܕܐܢ ܢܘܟܪ̈ܝܐ ܗܪ ܒܬܘܪܐ ܝܠܗ، ܒܚܙܝܐ ܝܬܘܢ ܐܢ ܕܘܟܢ̈ܐ ܕܝܠܗ ܬܒܝܪܐ، ܗܪ ܒܬܘܪܐ ܝܠܗ ܦܠܘܛܐ ܡܢܗ ܢܒܘܠܐ. ܠܐ ܢܦܠܬ، ܡܠܦܢܐ. ܐܦ ܠܐܟܐ ܒܚܙܝܐ ܝܬܘܢ ܐܝܬ ܟܬܝܒܬܐ، ܡܒܝܘܢܐ ܐܝ ܟܬܝܒܬܐ ܡܢ ܙܒܢ̈ܐ ܥܬܝܩ̈ܐ، ܗܘܠܗ ܡܓܘܠܬܐ، ܗܘܠܗ ܡܦܘܠܛܬܐ، ܗܘܠܗ ܩܡ ܡܛܪܐ ܘܩܡ ܫܚܬܐ ܕܡܝ̈ܐ، ܘܒܚܙܝܐ ܝܬܘܢ ܐܝܕܐ ܚܕܬܐ ܐܬܝܐ ܐܬܝܐ ܟܬܝܒܐ ܐܠܗ، ܬܡܗܐ ܐܝ، ܬܡܗܐ ܚܕ ܪܡܙܐ ܐܚܪܢܐ ܟܬܝܒܐ، ܣܒܒ ܢܦܫܐ ܘܚܝܠܐ ܘܬܪܒܝܬܐ ܕܐܢܝ ܐܢܫ̈ܐ ܕܝܠܗ ܐܕܝܘܡ ܫܠܘܛܐ ܠܐܟܐ، ܠܐ ܝܠܗ ܥܡ ܐܬܪܐ، ܠܐ ܝܠܗ ܥܡ ܕܐܘܐ تاريخ، ܠܐ ܝܠܗ ܥܡ ܕܐܘܐ ܫܘܦܐ. ܒܚܙܝܐ ܝܬܘܢ ܠܚܬܐ، ܝܥܢܝ layers، طبقة ܕܟܐܦܐ ܕܒܢܝܢܐ ܕܐܟܝ ܝܠܗ، ܐܢܐ ܟܠܗ ܪܡܐ ܝܗܘܐ، ܒܘܫ ܪܡܐ ܡܢ ܕܐܘܐ 600، 700 ܡܬܪ̈ܐ، ܬܠܝܚܐ ܝܠܗ ܥܡ ܙܒܢܐ، ܬܠܝܚܐ ܝܠܗ. ܐܝܐ ܡܢܬܐ، ܐܘܐ ܩܣܡܐ ܕܝܘܚ ܒܚܙܝܐ ܠܗ، ܚܕܟܐ ܦܝܫܐ ܝܗܘܐ ܚܘ ܥܦܪܐ، ܦܠܛܐ ܝܠܗ ܦܝܫܢܐ. ܩܡܘܕܝ ܒܒܘ̈ܬܢ ܟܬܒܝ ܗܘܘ ܐܦ ܚܘ ܥܦܪܐ؟ ܡܣܒܒ ܟܐ ܡܚܒܝ ܗܘܘ ܚܝܘܬܐ ܐܝܟ ܕܐܡܝܪܢ، ܘܝܕܥܝ ܗܘܘ ܩܐ ܙܒܢܐ ܝܪܝܟܐ ܐܢܐ ܡܢܕܝܢ̈ܐ ܒܬ ܐܬܝܐ ܐܝܕܐ ܢܘܟܪܝܬܐ، ܒܬ ܡܫܪܝܐ ܡܚܪܘܒܐ ܘܡܬܠܘܩܐ. ܐܝܓܗ ܐܬܘܪ̈ܝܐ ܐܝܬ ܗܘܐ ܠܗ ܚܕܐ ܪܝܫܬܐ، ܐܡܪܐ، ܡܢܕܝ ܕܠܐ ܒܥܝܚ ܬܠܩ، ܫܒܩܚ ܠܗ ܠܬܚܬ، ܫܒܩܚ ܠܗ ܠܐܪܥܐ، ܡܛܫܚ ܠܗ ܩܐ ܕܪܐ ܕܐܬܐ ܩܐ ܢܘܓܢ. ܝܥܢܝ ܐܢܝ ܡܬܘܚܡܢܐ ܝܠܗ ܩܕ ܒܬܪ 2800 ܫܢ̈ܐ، 2850 ܫܢ̈ܐ، ܒܬ ܐܬܐ ܢܘܓܐ ܘܫܩܠܝ ܫܘܗܪܐ ܘܡܚܙܐ ܠܗ ܐܢܐ ܡܢܕܝܢ̈ܐ. ܠܐܟܐ ܐܕܝܐ ܝܘܚ ܐܟܐ ܝܠܗ ܡܓܪܝܐ ܕܢܝܪܐ، ܪܘܘܠܐ، ܘܩܕ ܡܝ̈ܐ ܕܐܘܐ ܪܘܘܠܐ ܕܐܬܐ ܡܢ ܕܐܢܐ ܛܘܠܢ̈ܐ ܥܠܝ̈ܐ ܕܝܗ ܓܘܬܐ، ܩܕ ܠܐ ܣܡܪܝ ܗܘܘ ܘܬܠܚܝ ܗܘܘ ܠܗ ܗܘ ܒܢܝܢܐ، ܥܒܝܕ ܠܗ ܐܫܬܐ ܫܒܥܐ ܩܢܛܪ̈ܐ. ܩܢܛܪ̈ܐ، ܝܥܢܝ culverts، ܩܕ ܡܝ̈ܐ ܡܛܪܬܐ ܘܬܠܓܐ ܥܒܪܝ ܚܘܬܗ ܚܘܬܗ ܕܐܘܐ ܒܢܝܢܐ. ܐܢ ܡܬܝܬܘܢ ܒܠܐ ܐܢܐ ܪܙܐ ܕܒܢܝܢܐ، ܐܢܐ ܕܝܗ ܓܘܬܐ ܟܠܗ ܕܝܠܗ ܕܩܐ ܒܢܝܐ ܠܫܚܕܕܐ، ܐܢܐ ܝܗܘܐ ܚܨܐ ܕܓܫܪܐ، ܘܡܫܘܪܝ ܗܘܘ ܡܝ̈ܐ ܠܕܐܝܐ ܓܘܬܐ ܐܚܪܬܐ. ܒܚܙܝܐ ܝܬܘܢ ܐܢܐ ܓܪ̈ܓܐ، ܐܢܐ ܪܙܐ ܕܒܢܝܢܐ ܬܡܐ ܬܡܐ ܗܘܐ ܡܝ̈ܐ ܐܢ ܥܠܝܐ، ܐܢ ܕܒܥܝܚ ܡܨܠܚ ܠܗ ܠܢܘܐ، ܬܡܐ ܬܡܐ ܒܐܙܠܐ ܡܝ̈ܐ ܐܢ ܕܐܬܐ ܗܘܐ ܡܢ ܡܛܪܬܐ ܘܬܠܓܐ، ܐܢܝ ܒܥܒܪܝ ܗܘܘ ܐܟܐ ܓܘ ܕܐܢܐ ܩܢܛܪ̈ܝܬܐ. ܐܕܝܐ ܡܚܙܚ ܠܘܟܘܢ ܐܝܬ ܚܕ ܬܪܬܝ ܩܢܛܪ̈ܝܬܐ ܦܝܫܐ ܪܒܐ ܓܠܝܐ ܝܠܗ، ܘܩܡ ܥܝܢܐ ܝܠܗ ܐܦ ܐܢܝ ܩܐ ܝܘܬܪܢܐ ܡܚܙܚ ܠܗ ܠܘܟܘܢ. ܒܥܝܢ ܡܚܙܢ ܠܘܟܘܢ ܚܕ ܡܢܕܝ ܐܚܪܢܐ. ܥܠ ܕܐܝ ܕܐܡܝܪܐ ܠܢ ܐܬܘܪ̈ܝܐ ܡܚܒܢ̈ܐ ܕܚܝܘܬܐ، ܡܚܒܢ̈ܐ ܕتاريخ. ܒܚܙܝܐ ܝܬܘܢ ܐܝܐ ܟܬܘܬܐ. ܐܝ ܟܬܘܬܐ ܒܚܙܝܐ ܝܬܘܢ ܠܗ ܚܒܝܒܝ. ܘܐܝܐ ܐܚܪܬܐ. ܘܐܡܝܐ ܐܝܟ ܕܐܢܐ، ܐܢܐ ܓܘ ܒܢܝܢܐ ܗܘܐ. ܐܘܐ ܟܐܦܐ ܐܝܬ ܗܘܐ ܟܐܦܐ ܒܪܫܗ، ܐܝܬ ܗܘܐ ܟܐܦܐ ܒܪܫܗ، ܐܝܬ ܗܘܐ ܟܐܦܐ ܒܪܫܗ. ܒܣ ܐܘܐ ܩܡܘܕܝ ܝܠܗ ܟܬܝܒܐ ܠܗ ܣܒܘܟܘܢ ܐܬܘܪܝܐ؟ ܩܕ ܦܐܫ. ܐܢ 1 ܡܠܝܘܢܐ ܟܐܦ̈ܐ ܦܐܫ ܓܢܝܒܐ ܡܢ ܕܐܢܐ ܘܡܘܪܡܐ، ܓܘ ܐܣܣ̈ܐ ܥܬܝܩ̈ܐ ܒܬ ܚܙܝܬ ܐܬܘܪ̈ܝܐ ܟܬܒܐ ܠܗ ܠܟܐܦܐ ܐܡܪܐ ܐܚܢܝ ܗܪ ܐܬܘܪ̈ܝܐ ܝܘܚ. ܠܐܟܐ ܝܠܗ ܡܨܝܬܐ ܘܠܐܟܐ ܝܠܗ ܚܝܠܐ. ܡܢܕܪܫ ܐܘܐ ܟܐܦܐ، ܡܢܕܪܫ ܐܦ ܘܪܐ ܗܕܟ، ܗܘܠܗ ܟܬܘܬܐ ܐܠܗ ܒܚܙܝܐ ܝܬܘܢ ܠܗ. ܝܥܢܝ، ܓܘ ܕܘܢܝܐ ܠܐ ܝܕܥܢ ܒܠܟܐ ܕܒܨܘܪܐ ܓܘ ܕܘܢܝܐ ܐܝܬ ܗܕܟܐ ܡܢܕܝ، ܗܕܟܐ ܡܬܚܡܢܬܐ. ܟܐܦܐ ܡܘܬܒܐ ܓܘ ܒܢܝܢܐ، 10، 15، 20 ܓܪ̈ܓܐ ܒܢܝܐ ܒܪܫܗ، ܟܬܝܒܐ ܝܠܗ. ܒܥܕܢܐ ܕܝܠܗ ܟܬܝܒܐ ܠܗ ܘܡܘܬܒ ܠܗ ܠܐܟܐ ܐܝ ܟܬܘܬܐ ܬܠܝܩܬܐ ܝܠܗ، ܐܦ ܚܕ ܠܐ ܝܕܥ ܠܗ. ܢܝܐ ܗܕܟܐ. ܘܐܘ ܕܝ ܓܘܬܐ ܒܪܩܘܒܠ ܓܢܗ ܗܕܟܐ، ܩܕ ܗܘܐ ܐܢܐ ܩܛܪܐ، ܩܕ ܗܘܐ ܩܛܪܐ ܐܝܟ قوس، ܚܕ ܦܠܓܘܬ ܕܘܪܬܐ، ܩܛܪܐ ܐܬܘܪܝܐ، ܘܐܝܐ ܕܘܟܬܐ ܕܝܘܚ ܟܠܝܐ ܩܕ ܥܒܪܝ ܡܝ̈ܐ. ܝܥܢܝ ܐܘܐ ܝܠܗ culvert، ܡܝ̈ܐ ܕܢܝܪܐ ܕܐܬܐ ܡܢ ܛܘܠܐ، ܐܟܐ ܐܝܬ ܗܘܐ ܬܪܝ culvert ܙܝܠܐ ܝܠܗ، ܐܘܐ ܝܠܗ ܐܘܬܠܬܐ، ܐܘܐ ܝܠܗ ܫܘܦܦܐ ܕܓܘܕܐ ܒܚܙܝܐ ܝܬܘܢ، ܦܬܘܢ̈ܐ ܕܝܗ ܝܠܗ ܩܘܪܒܐ ܠܡܬܪܐ ܘܦܠܓܐ، ܐܘܐ ܦܪܝܡ ܘܓܢܗ ܗܕܟܐ، ܗܠ ܓܕ ܐܬܐ ܡܢ ܕܐܘܐ ܐܚܪܢܐ ܦܪܝܡ، ܘܓܢܗ ܗܕܟܐ ܩܪܡܘܬܐ 2 ܡܬܪ̈ܐ، 3 ܡܬܪ̈ܐ، ܐܝܐ ܡܘܪܡܝܐ. 10 ܡܢ ܕܐܢܐ ܩܢܛܪ̈ܝܬܐ، culverts ܐܝܬ ܗܘܐ ܠܢ. ܒܚܙܝܐ ܝܬܘܢ ܐܝܕܐ ܕܚܠܘܬܐ، ܚܕ ܟܬܝܒܐ ܕܪܒܣ، ܘܐܚܪܢܐ ܪܣܝܡܐ ܠܒܐ، ܘܐܚܪܢܐ ܟܬܝܒܐ RS، ܘܐܚܪܢܐ ܟܬܝܒܐ USA. ܡܣܒܒ ܠܐ ܡܣܝܡܬܐ ܕܒܠܐ، ܐܢܫ̈ܐ ܠܐ ܝܠܗ ܕܝܗ ܗܘ ܡܢܕܝ، ܠܝܬ ܠܗ ܒܘܣܡܐ ܒܗ. ܐܢ ܚܙܝܬܘܢ ܐܢܐ ܟܐܦ̈ܐ ܕܩܢܛܪ̈ܝܬܐ، ܐܢܐ ܚܙܐ ܠܘܟܘܢ ܝܠܗ ܡܪܒܥܐ، ܝܢ ܪܒܝܥܐ ܥܠܥܐ، مستطيل. ܐܢܐ ܒܚܕ ܓܘܬܐ ܦܪܝܡܐ ܝܠܗ، ܒܐܢܓܠܝܙܝ ܐܡܪܝ ܠܗ taper، ܐܘܐ ܪܚܘܢܐ ܕܥܠܠ، ܒܘܫ ܝܪܝܟܐ ܝܠܗ ܡܢ ܪܚܘܢܐ ܕܠܬܚܬ. ܩܡܘ؟ ܩܕ ܦܠܛ ܠܩܕܡܐ ܟܐܦܐ ܩܕ ܡܨܐ، ܣܒܒ ܐܘ ܠܝܬ ܗܘܐ ܠܗ concrete ܘܠܝܬ ܗܘܐ ܠܗ ܓܫܪܐ ܘܠܝܬ ܗܘܐ ܠܗ ܦܪܙܠܐ ܫܝܠܡܢ. beams ܦܪܙܠܐ، ܩܕ ܩܛܪ ܗܘܐ ܠܗ ܓܪܐ ܕܐܝܐ ܩܢܛܪܬܐ. ܡܗܕܟ ܥܒܝܕ ܠܗ ܝܠܗ ܚܕ ܦܠܓܘ ܕܘܪܬܐ، ܝܥܢܝ قوس، ܕܐܟܝ ܒܡܦܠܛܬܐ ܕܟܐܦܐ، ܢܝܚܐ ܢܝܚܐ ܫܩܠܐ ܡܢܗ. ܐܘܐ ܟܐܦܐ ܫܪܝܪܐ ܝܠܗ ܐܝܟ ܟܠܗ ܟܐܦ̈ܐ. ܐܘܐ ܕܬܪܝ ܒܦܠܛܐ ܝܠܗ، ܘܬܠܬܐ ܒܫ ܦܠܛ، ܐܪܒܥܐ ܒܦܠܛ، ܘܡܢ ܕܐܝܐ ܓܘܬܐ ܐܚܪܬܐ، ܕܐܝܐ ܡܘܚܙܐ ܠܢ ܗܪ ܗܕܟ، ܒܚܪܬܐ ܐܢܐ ܒܩܛܪܝ ܒܚܕܕܐ ܒܗܘܐ ܩܛܪܐ، ܘܐܘܐ ܩܛܪܐ، ܝܕܥܝܬܘܢ ܐܘܪܚܐ ܕܒܢܝܢܐ ܥܬܝܩܬܐ ܝܠܗ، ܟܠܗ ܒܢܝܢܐ ܥܬܝܩܐ، ܥܕܬܬܐ، ܥܘܡܪ̈ܐ، ܩܨܪ̈ܐ، ܟܠܗ ܗܕܟܐ ܗܘܐ. ܡܝܩܪ̈ܐ ܡܝܩܪ̈ܬܐ، ܐܝܐ ܩܢܛܪܬܐ ܒܘܫ ܦܝܫܐ ܝܠܗ ܨܚܠܡ، ܨܚܝ ܡܢ ܕܐܢܝ ܐܚܪ̈ܢܐ. ܒܚܙܝܐ ܝܬܘܢ ܕܐܟܝ ܝܠܗ ܓܘܕܢ̈ܐ ܡܢ ܝܡܢܐ ܘܡܢ ܟܦܐ، ܒܓܢܝܐ، ܩܪܒܐ ܠܚܕܕܐ، ܩܕ ܚܬܡܝ، ܘܪܫܐ ܪܫܐ ܒܬ ܗܘܬ ܐܝܟ ܟܠܗ ܦܝܫܐ ܚܕ قطعة، ܡܢ ܕܐ ܕܘܟܬܐ ܡܫܘܪܐ ܠܢ ܩܡ 250 ܡܬܪ̈ܐ، 300 ܡܬܪ̈ܐ، ܘܗܠ ܠܐܟܐ ܘܩܕ ܐܙܠܝ ܡܝ̈ܐ ܪܫܐ ܪܫܐ. ܐܝܐ ܝܠܗ ܚܕ ܛܘܦܣܐ ܫܪܝܪܐ ܦܝܫܐ ܡܢ 10 ܩܢܛܪ̈ܝܬܐ، ܕܗܘܐ ܒܢܝܐ ܠܕܐܘܐ ܓܠܝܐ، ܠܕܐܘܐ ܪܘܠܐ ܩܐ ܡܫܚܘܪܬܐ ܕܡܝ̈ܐ. ܠܐܟܐ ܗܪ ܚܕܐ ܓܗܐ ܐܚܪܬܐ ܐܝܟ ܬܡܗܐ، ܬܠܝܚܐ ܝܠܗ ܘܓܢܝܒܐ ܡܢ ܕܐܢܐ ܟܐܦ̈ܐ، ܐܘܐ ܝܠܗ ܡܢܕܝ ܦܫܢܐ ܕܗܠ ܐܕܝܐ، ܒܚܙܝܐ ܝܬܘܢ ܟܐܦ̈ܐ ܡܘܪܝܙܐ ܪܫ ܚܕܕܐ، ܩܕ ܡܛܐ ܠܕܗܘ ܫܘܝܐ ܪܡܐ، ܩܕ ܡܝ̈ܐ ܫܘܪܝ ܡܢ ܕܐܘܐ ܛܘܠܐ ܠܕܐܝܐ ܓܘܬܐ ܕܡܥܪܒܐ، ܝܥܢܝ ܡܢ ܡܕܢܚܐ، ܓܘܬܐ ܕܡܕܢܚܐ ܕܪܘܠܐ ܠܓܘܬܐ ܕܡܥܪܒܐ، ܩܕ ܫܘܪܝ ܡܝ̈ܐ ܘܐܙܠܝ ܒܢܝܚܘܬܐ. ܐܢ ܗܘܝܐ ܚܦܝܪܬܐ ܡܬܘܡܣܬܐ، ܐܝܬ ܗܘܐ ܟܬܘܬܐ ܘܐܝܬ ܗܘܐ ܟܐܦ̈ܐ ܪܒܐ، ܐܢܝ ܢܘܒܠܐ ܝܠܗ ܘܙܝܠܐ ܝܠܗ ܡܢ ܙܒܢܐ، ܘܗܪ ܒܩܪܐ ܝܠܗ. ܒܚܙܝܐ ܝܬܘܢ ܐܡܝܪܢ 4000 ܟܐܦ̈ܐ ܐܝܬ ܗܘܐ، ܟܠܗ ܙܝܠܐ ܝܠܗ. ܕܗܝ ܚܕ ܡܢܝܢܐ ܒܠܟܐ ܕܪܘܒܥܐ ܠܐ ܝܠܗ ܦܝܫܐ. ܠܐܟܐ ܒܡܛܝܐ ܝܘܚ، ܠܐܟܐ ܒܡܛܝܐ ܝܘܚ ܠܚܕ ܫܘܝܐ، level، ܩܕ ܡܬܘܝܐ ܝܠܗ ܒܒܘ̈ܬܢ ܚܕ ܒܘܫܠܐ، ܚܕ ܡܢܕܝ ܚܒܝܛܐ ܡܢ ܓܒ ܕconcrete ܘܩܕ ܐܪܐ ܡܝ̈ܐ، concrete ܘܩܝܪܐ، ܚܝܙܐ ܘܡܢܕܝܢ̈ܐ ܚܒܝܛܐ ܒܚܕܕܐ ܕܗܘ ܙܒܢܐ، ܩܕ ܡܚܡܐ ܡܝ̈ܐ ܕܠܐ ܨܠܐ ܓܘ ܕܗܘ ܓܘܕܐ ܘܕܠܐ ܡܚܪܒܝ ܠܗ. ܒܚܙܝܐ ܝܬܘܢ ܐܘܐ ܡܠܘܐܐ ܡܝܢܐ ܒܢܝܐ ܝܠܗ ܒܢܝܐ، ܕܪܝܐ ܝܠܗ ܕܪܝܐ ܐܝܟ pavement، ܝܥܢܝ ܡܘܫܘܝܐ ܒܪܫ ܟܐܦ̈ܐ، ܩܕ ܐܬܐ ܡܝ̈ܐ ܐܠܗ، ܒܫܪܛ ܡܝ̈ܐ ܠܐ ܡܚܪܒܝ ܠܗ، ܘܒܫܪܛ ܕܐܘܢ ܡܝ̈ܐ ܠܐ ܡܥܒܪ ܡܨܠܐ ܓܘ ܓܘܕܐ، ܕܐܬܐ ܡܝ̈ܐ ܘܦܝܕܝ، ܐܝܟ ܕܝܢ ܒܥܒܪܐ ܝܠܗ ܓܘ ܚܕ pipe، ܓܘ ܚܕ ܡܢܕܝ ܡܢ ܕܐܢܐ ܡܢܕܝܢ̈ܐ ܕܐܕܝܘܡ ܕܠܐ ܡܢܘܐ ܡܝ̈ܐ. ܐܗܐ ܝܠܗ ܝܘܠܦܢܐ، ܐܝܐ ܝܠܗ تكنولوجيا، ܐܘ ܝܠܗ ܚܕ ܡܢܕܝ ܡܛܘܪܣܐ ܒܥܕܢܐ ܕܝܗ ܕܠܝܬ ܕܘܟܢ̈ܐ ܐܚܪ̈ܢܐ، ܐܡܘ̈ܬܐ ܐܚܪ̈ܢܐ ܡܛܘܪܣ ܠܗ. ܐܝܐ ܝܠܗ ܡܨܝܬܐ ܕܡܚܪܐ، engineering، engineer ܐܫܘܪܝ، ܩܕ ܡܫܦܘܪ ܡܝ̈ܐ. ܬܡܐ ܡܨܘܬ ܗܘܐ ܠܢ ܠܘܟܘܢ ܒܘܬ mortar، ܒܚܙܝܐ ܝܬܘܢ ܒܝܠ ܟܐܦܐ ܘܟܐܦܐ، ܕܐܟܝ ܝܠܗ ܡܚܝܠܐ. ܡܢܕܝ ܩܕܡܝܐ ܩܕ ܕܒܩܐ ܒܢܝܢܐ، ܡܢܕܝ ܕܬܪܝ ܚܕܐ ܓܗܐ ܐܚܪܬܐ ܕܐܡܪܚ ܩܕ ܠܐ ܡܓܢܘܐ ܡܝ̈ܐ ܨܠܝܐ ܓܘ ܒܢܝܢܐ. ܐܘܐ ܡܢܕܝ، ܐܘܐ mortar، ܝܠܗ عمر ܕܝܗ، ܐܘܐ mortar، ܝܠܗ عمر ܕܝܗ 2850 ܫܢ̈ܐ ܠܐ ܡܢܫܝܬܘܢ. ܠܐ ܡܢܫܝܬܘܢ ܝܐ ܡܚܪ̈ܐ ܐܬܘܪ̈ܝܐ، ܒܒܘ̈ܬܘܟܘܢ ܡܨܝ ܝܠܗ ܦܠܝܚܐ ܡܢ ܟܐܦܐ، ܥܒܝܕܐ ܝܠܗ ܚܕ structure، ܚܕ ܫܘܟܠܠܐ ܪܒܐ ܓܘܪܐ، ܪܒܐ ܓܘܪܐ، ܘܚܕܝܡܐ ܝܠܗ ܩܐ ܡܫܬܘܝܐ ܕܫܬܐ ܕܢܝܢܘܐ، ܘܦܝܫܐ ܝܠܗ ܗܠ ܐܕܝܘܡ. ܒܚܙܝܐ ܝܬܘܢ ܩܘܪܒܐ ܕܦܠܓܐ ܕܡܬܪܐ، ܦܠܓܐ ܕܡܬܪܐ ܒܢܝܐ ܝܠܗ mortar، ܘܠܐ ܝܕܥܚ ܡܘܕܝ ܘܡܘܕܝ، ܐܝܢܐ ܒܠܚ ܠܗ المختبر ܘܫܪܚ ܠܗ، ܝܕܥܚ ܡܘܕܝ ܘܡܘܕܝ ܝܠܗ، ܐܝܢܐ ܥܒܝܕܐ ܝܠܗ ܚܕ ܡܢܕܝ ܠܝܫܐ، ܐܝܟ ܟܐܦܐ ܘܒܘܫ ܩܘܝܐ ܡܢ ܟܐܦܐ ܕܝܠܗ ܦܝܫܐ ܩܡ ܡܛܪܐ ܘܩܪܬܐ ܘܓܕܝܠܐ، 2850 ܫܢ̈ܐ ܗܠ ܐܕܝܘܡ. ܐܢܐ ܡܗܝܡܘܢܐ ܝܘܢ ܐܕܝܘܡ، ܐܢ ܐܘܐ ܡܚܬܚܬܚ ܠܗ ܘܡܫܘܪܚ ܠܗ ܡܝ̈ܐ ܐܠܗ، ܗܪ ܒܬ ܗܘܐ ܣܠܡܬ. ܗܕܝܐ ܠܐܟܐ ܒܡܛܝܐ ܝܘܚ ܠܚܬܡܬܐ ܕܐܘܐ ܫܘܟܠܠܐ ܟܠܗ، ܕܐܘ ܪܝܚܘܬܐ ܕܝܗ ܝܠܗ ܩܘܪܒܐ ܠ350 ܡܬܪ̈ܐ، ܘܡܬܡܐ ܥܒܕܚ، ܡܛܝܐ ܝܠܗ ܚܕܐ ܕܘܟܬܐ، ܗܘܠܗ ܚܦܝܪܐ ܚܕܬܐ، ܦܪܩܐ ܝܠܗ ܣܢܝܩܘܬܐ ܩܕ ܒܢܐ، ܘܗܕܐ ܝܠܗ ܫܩܝܬܐ ܚܦܝܪܬܐ ܓܘ ܐܦܪܐ، ܘܩܕ ܡܝ̈ܐ ܐܙܠܝ ܓܘܗ ܓܘܗ ܕܐܦܪܐ ܒܕܐ ܫܩܝܬܐ ܘܨܠܐ ܠܢܝܢܘܐ، ܗܠ ܠܐܟܐ ܦܪܩܐ ܝܠܗ، ܗܘܠܗ ܐܦ ܐܝ ܓܘܬܐ ܬܡܐ ܓܘܕܐ ܦܝܫܐ. ܓܘܕܐ ܡܚܡܐ ܡܝ̈ܐ، ܕܠܐ ܒܙܝ ܡܝ̈ܐ ܐܙܠܝ ܝܡܢܐ ܟܦܐ. ܦܐ ܗܘ ܡܚܘܣܪܐ ܓܘ ܚܕ ܫܩܝܬܐ. ܚܕ ܐܘܪܚܐ، ܚܕ ܡܠܐ ܡܝ̈ܐ ܩܕ ܐܙܠܝ ܒܫܩܝܬܐ ܘܡܛܐ ܠܕܫܬܐ ܕܢܝܢܘܐ. ܐܝܐ ܒܘܫ ܚܣܐ ܠܢ ܦܘܠܛܐ ܡܢ ܕܐܗܐ، ܚܙܝ ܟܬܘܬܐ ܒܚܟܐ. ܚܙܝ ܫܘܪܐ. ܝܐ ܕܪܓܘܫܬܐ ܕܡܪܕܘܬܐ، ܝܐ ܝܡܐ ܕܣܦܪܝܘܬܐ، ܐܬܘܪ ܡܢ ܗܘܢܐ ܡܠܝܬܐ، ܝܡܐ ܗܣܘܬܐ ܕܬܫܥܝܬܐ، ܐܬܘܪ ܡܢ ܗܘܢܐ ܡܠܝܬܐ، ܝܡܐ ܗܣܘܬܐ ܕܬܫܥܝܬܐ. ܐܬܢ ܝܘܬ ܦܝܫܢܬܐ، ܥܠ ܕܫܡܢ ܕܫܕܫܢܬܐ، ܐܬܪܐ ܪܘܝܚܬܐ ܛܘܪܝܬܐ، ܕܘܢܝܐ ܡܢܟ ܫܘܪܝܬܐ، ܐܬܪܐ ܪܘܝܚܬܐ ܛܘܪܝܬܐ، ܕܘܢܝܐ ܡܢܟ ܫܘܪܝܬܐ. ܝܐ ܕܪܓܘܫܬܝ ܝܐ ܩܘܪܝ، ܝܐ ܠܚܡܢ ܐܓܠܝ ܐܘܪܝ، ܐܢ ܐܕܝܘܡ ܒܘܫ ܒܩܝܢܐ، ܡܬܪܝ ܟܣܬܟ ܒܬ ܕܪܝ. ܓܪܫܚ ܡܪܙܚ ܓܘܕܢ̈ܐ، ܡܨܕܪܐ ܓܘܢܩܢ ܚܝܠܢ̈ܐ، ܩܨܪܟ ܒܬ ܡܥܡܪܚ ܠܗܘܢ، ܒܝܕܓܟ ܒܬ ܡܪܡܚ ܠܗܘܢ. ܒܝܕܥܬܐ ܕܩܨܐ ܘܕܡܢ، ܒܬ ܬܓܒܪܚ ܚܝܡܢ، ܡܬܪܝ ܒܬ ܡܬܝܒܚ ܠܗ، ܪܫܐ ܕܬܫܥܝܬܐ ܫܡܢ. ܣܝܦܐ ܚܩܝܪܐ ܕܓܠܓܡܫ،